ዘመጽሐፈ ሕጹጻን ካልእ ምዕራፍ 7። ወሶበ ፈጸመ ሰሎሞን ዘንተ ጸሎተ ወረደ እሳት እምሰማይ ወበልዐ ወአኅለቀ ኵሎ ቍርባናተ ወኵሎ መሥዋዕተ ወስብሐተ እግዚአብሔር መልአ ውስተ ውእቱ ቤት። ወኢክህሉ እንከ ዳግመ ካህናት በዊአ ውስተ ቤተ እግዚአብሔር በይእቲ ዕለት እስመ ስብሐተ እግዚአብሔር መልአ ውስተ ውእቱ ቤት። ወኵሎሙ ደቂቀ እስራኤል ርእይዋ ለይእቲ እሳት እንዘ ትወርድ ወስብሐተ እግዚአብሔር ላዕለ ውእቱ ቤት ወወድቁ በገጾሙ ውስተ ምድር ውስተ መካን ዘስሙ ሊቶስጥሮስ ዘበትርጓሜሁ ጸፍጸፍ ብሂል ወሰገዱ በህየ ወሰብሕዎ ለእግዚአብሔር እንዘ ይብሉ እስመ ኄር እስመ ለዓለም ምሕረቱ። ወሰሎሞን ንጉሥ ወኵሎሙ ሕዝበ እስራኤል ሦዑ መሥዋዕተ በቅድመ እግዚአብሔር። ወሦዐ ሰሎሞን በይእቲ ዕለት መሥዋዕተ አልህምተ 2020 ወአባግዐ 12000 ወገብረ ወሐደሰ ቤተ እግዚአብሔር ሰሎሞን ንጉሥ ወኵሎሙ ሕዝበ እስራኤል። ወካህናትኒ ይቀውሙ ወየዐቅቡ በበምቅዋማቲሆሙ ወሌዋውያንሰ ዘበአርጋኖን ዘበትርጓሜሁ ዕንዚራ ብሂል ይፌንዉ ማኅሌተ ለእግዚአብሔር ዘገብረ ዳዊት ንጉሥ ከመ ይግነዩ በቅድመ እግዚአብሔር እስመ ኄር እስመ ለዓለም ምሕረቱ በማኅሌት ወበስብሐት ወበመዝሙር ዘዳዊት። ወበእደዊሆሙ ካህናትኒ ይነፍሑ ቀርነ በአንጻሪሆሙ ወኵሎሙ እስራኤል ይቀውሙ። ወገብረ ወቀደሰ ሰሎሞን ውስተ ዐጸደ ቤተ እግዚአብሔር እስመ በህየ ገብረ ጽንሐሐ ወመቋዕልተ ወመሥዋዕተ መድኃኒት እስመ ቤተ ምሥዋዕ ዘብርት ዘገብረ ሰሎሞን ኢክህለ ከመ ያግምሮ ለጽንሐሕ ወለቍርባን ወለመቋዕልት። ወገብረ ሰሎሞን በዓለ በውእቱ መዋዕል ሰቡዐ ዕለተ ወኵሉ እስራኤል ምስሌሁ ጉቡኣን ወኮነ ማኅበር ዐቢይ ፈድፋደ እምብዋአ ኤማት እስከ ፈለግ ዘግብፅ። ወበሳኒታ በሳምን ዕለት ገብረ ሰሎሞን ሙፃአ እስመ ተሐደሰ ወተቀደሰ ቤተ ምሥዋዕ። ወገብረ ሰሎሞን በውእቱ መዋዕል በዓለ ሰቡዐ ዕለተ። ወአመ 23 ለወርኅ ሳብዕ ፈነዎሙ ለሕዝብ ኀበ ማኅደሪሆሙ ወአተዉ እንዘ ይትፌሥሑ ወይትሐሠዩ በልብ ፍሡሕ ወአዳም ወዲበ ሠናይቱ እንተ ገብረ እግዚአብሔር ለዳዊት ወለሰሎሞን ወለሕዝበ እስራኤል። ወሐነጸ ወፈጸመ ሰሎሞን ቤተ እግዚአብሔር ወቤተ መንግሥቱ ወኵሎ ዘሐለየ ወዘአደሞ ለሰሎሞን በነፍሱ ከመ ይግበር ቤተ እግዚአብሔር ወቤቶ ወሰርሐ ሎቱ። ወበህየ ተራከቦ ወአስተርአዮ እግዚአብሔር ለሰሎሞን በይእቲ ሌሊት ወይቤሎ ሰማዕኩ ጸሎተከ ወኀረይኩ ሊተ ዘንተ መካነ ከመ ይኩነኒ ቤተ ምሥዋዕ። ወእመሰ ዐጸውክዎ ለሰማይ ወከላእክዎ ኢያውርድ ዝናመ ውስተ ምድር። እመኒ አዘዝክዎ ለአንበጣ ከመ ይብላዕ ኵሎ ዕፀወ ዘይፈሪ ወለእመኒ ፈነውኩ ሞተ ላዕለ ሕዝብየ ወተመይጡ ወተዘከሩ ሕዝብየ ዘተሰምየ ስምየ በላዕሌሆሙ ወጸለዩ ኀቤየ ወኀሠሡ ገጽየ ወተመይጡ እምፍኖተ እከዮሙ ወአነኒ እሰምዖሙ እምሰማይ ማኅደርየ ወመሓርየ እከውን ወሰራዬ ለአበሳሆሙ ወእፌውሶሙ ወአሐዩ ምድሮሙ። ወይእዜኒ አዕይንትየ ይከውና ክሡታተ ወንቁሃተ ወእዘንየኒ ያጸምዓ ጸሎተ እንተ ትትፌኖ ውስተ ዝንቱ መካን። ወይእዜኒ ኀረይክዎ ወቀደስክዎ ለዝንቱ ቤት ከመ ይሰመይ ስምየ በህየ እስከ ለዓለም ወበህየኒ ይከውና አዕይንትየ ወልብየ በኵሉ መዋዕል። ወአንተኒ ለእመ ሖርከ በቅድሜየ በከመ ሖረ ዳዊት አቡከ ወገበርከ ኵሎ ዘአዘዝኩከ ወሕግየ ወኵነኔየኒ ለእመ ዐቀብከ አቀውም ወአጸንዕ መንበረ መንግሥትከ በከመ ተካየድክዎ ለዳዊት አቡከ እንዘ እብል ኢየኀልቅ እምኔከ ብእሲ ዘይከውን ሰፋኔ ላዕለ ሕዝብየ እስራኤል። ወለእመሰ ተመየጥክሙ አንትሙ ወኀደግሙ ወረሳእክሙ ትእዛዝየ ወሕግየ ዘመጠውኩክሙ ወሖርክሙ ወአምለክሙ ወተለውክሙ አማልክተ ነኪር ወሰገድክሙ ሎሙ። ወአነኒ አፈልሰክሙ እምድር እንተ አውረስክዎሙ ለአበዊክሙ ወለዝንቱ ቤት ዘቀደስክዎ ለስምየ እገድፎ እምቅድመ ገጽየ ወእሬስዮ ነገረ ወአምሳለ ለኵሉ አሕዛብ ወዜና ለኵሉ በሐውርት። ወለዝንቱኒ ቤት ክቡር ኵሉ ኃላፌ ፍኖት ዘይሬእዮ ይደነግፅ ወይብል በእንተ ምንትኑ ገብረ እግዚአብሔር ላዕለ ዝንቱ ቤት ወላዕለ ዝንቱ ምድር ከመዝ? ወያወስኡ ወይለብሱ እስመ ረስዕዎ ለእግዚአብሔር አምላከ አበዊሆሙ ዘአውፅኦሙ እምድረ ግብፅ ወተለዉ ወአምለኩ አማልክተ ነኪር ወሰገዱ ወተቀንዩ ሎሙ። ወበእንተዝ አምጽአ ላዕሌሆሙ ዘንተ ኵሎ እኩየ።